ବର୍ତ୍ତମାନ ଯେନ୍ଟା କି ଆମର ଇଟା ଏବେ ଦର୍ଶନ କରବାଟା ସରଲା ବେଲେ ଇଟା ଆମେ ଏବେ ଖାଇବାର୍ ଲାଗି ଯାଉଛୁଁ ଗୁଟେ ହୋଟେଲକେ। ଦେଖମୁ ଆଡ଼େ କେନେ ଭଲ୍ ମିଲ୍ ମିଲବା ଖାଇବାର୍ ଲାଗି ଭେଜରେ ଯେ। ସୋ ବର୍ତ୍ତମାନ ଯେନ୍ଟା କି ଦେଖିପାରୁଥିବ, ମୋର୍ ପଛଆଡ଼େ ମୂର୍ତ୍ତିଟା ଅଛେ। ଇନକେ ଫେର୍ ଆମର ଲାଇଟ୍ ଶୋ ଦେଖବାର୍ ଲାଗି। ମେ ବି ଲାଇଟ୍ ଶୋ ଦେଖିକି ରଖା ଯିମୁ। ଆଉ ବର୍ତ୍ତମାନ ତ ଚାଲ, ଏବେ ଫଟୋ ଫୁଟା ହେଲା ପରେ ଆଉ ଗୁଟେ ଜାଗାକେ ବୁଲି ଯିମା, ଯେନେ କି ମୋବାଇଲ ତ ଏଲାଉ ନିନ, ସେନେ ଭିଡ଼ିଓ ସୁଟ୍ ନାଇଁ କରିହୁଏ। ମୋବାଇଲ ମାନେ ଜମା କରି କରି ଦେଇକରି ଯିବାର ପଡ଼ବା। ବର୍ତ୍ତମାନ ଜମା କର୍ମା, ଫାର୍ଷ୍ଟ ତ ଯିମା, ଫାର୍ଷ୍ଟ ପେଟ୍ ପୂଜା କର୍ମା, ଖାଲି ଖାନା ପିନା କର୍ମା, ତାରପରେ ଯାକର ଯିମା ସେ ଜାଗାକେ ବୁଲବାର୍ ଲାଗି, ଫିର୍ ଦେନ୍ ଇନକେ ଆଏମା, ଇନର୍ ଭିଡ଼ିଓ ସୁଟ୍ କର୍ମା, ହେଲା। ସୋ ଭିଡ଼ିଓକେ ଆଗକେ ଦେଖ, ବହୁତ କିଛି ଦେଖାବାର୍ ଲାଗି ଅଛେ ତାହେଲେ ଆଉ, ହେଲା। ବର୍ତ୍ତମାନ ଯେନ୍ଟା କି ଇଟା ଆମର ଏବେ ନାସ୍ତା କରବାର୍ ଲାଗି ନାସ୍ତା ବଲନ, କାଏଁ କିନି ସବୁ ଜିନିଷ୍ ବହୁତ ରେଟ୍ ଅଛେ, ହେଲା। ବର୍ତ୍ତମାନ ନାସ୍ତା କନୁ କେକ୍ ଗୁଟେ ଆଉ ଜୁସ୍ ଗୁଟେ ଯେ 140 ଟଙ୍କା। ମୋର୍ ଭାଇ ଖାଉଛେ, କେକ୍ ଗୁଟେ ହେଟା 30 ଟଙ୍କା, ଆଉ ହାତେ କେନ୍ଟା ବାଦାମ ଜୁସ୍ ଗୁଟେ ଧରିଛେ, ସେଟା ହଉଛେ 40 ଟଙ୍କା ଭାଇ। ଯେନ୍ଟା କେକ୍ ମାନେ 10 ଟଙ୍କା 15 ଟଙ୍କା ନେସି, ସେଟା ଇନେ 30 ଟଙ୍କା ନଉଛେ, ଆଉ ଯେନ୍ ଜୁସ୍ ମାନେ 20 ଟଙ୍କା ନେସି, ସେଟା ଇନେ 40 ଟଙ୍କା ନଉଛେ। ତ ଅଲମୋଷ୍ଟ ଡବଲ୍ ଲେଖା ଇନେ ପଡୁଛେ ରେଟ୍ ମାନେ ଯେନ୍ଟା କି। ତ ବର୍ତ୍ତମାନ ଆଉ ଟିକେ କାଣା ଦେଖମା, ପାଏନ୍ ପୁନା କିଣମା ଆଉ ଯିମା ବାହାର ଆଡ଼େ ବୁଲବାର୍ ଲାଗି। ବଟ୍ ସବୁଆଡ଼େ ତ ବହୁତ କ୍ରାଉଡ୍ ଅଛନ୍ ଯେନ୍ଟା କି। ତ ଯିମା, ଚାଲ ଏବେ ଖାନା ପିନା କର୍ମା ଆର୍ ଯିମା ସିଆଡ଼େ ବୁଲବାର୍ ଲାଗି। ବର୍ତ୍ତମାନ ମୋର୍ ଭାଇ ଯାଉଛେ ଇଟା ପଇଡ଼ ପାଏନ୍ ପଚରାବାର୍ ଲାଗି କେତେ ଟଙ୍କା ବୋଲିକରି। ବାଃ, ଦିଦିର ଟେକ୍ନିକ୍ ଦେଖିକରି ତ ଇ ଲୋକ୍ ମୋର୍ ଭାଇ ଡରିକରି ଫେରାଲ କେତେ ଦୂର, ଦିଦିର ଟେକ୍ନିକ୍ ଦେଖିକରି। ବର୍ତ୍ତମାନ ପଚରାମା କେତେ ଟଙ୍କା ଯେ ଇନ। 60 ଟଙ୍କା ଗୁଟେ କେ। ଗୋବିରେ ଜାଣିଛୁ ତ, 20 ଟଙ୍କା ଦେଇକରି। ଗୋବିରେ 20 ଟଙ୍କା ଦେଇକରି। ଦୁଇଟା। ନାଇଁ, ନାଇଁ, 60 ଟଙ୍କା ଦେଇକରି ପିଇବୁ କେଁ ରେ? ହାଡ଼େ ଯୋଉ ପାଏନ୍ ବୋତଲ ପଛେ କିଛି ଆନମା। ଚାଲ, ଆଡ଼େ ପାଏନ୍ ବୋତଲ ମାନେ କିଛି ଆନମା ପଛେ, ଚାଲ। ଇଆଡ଼େ ତ ଜାନିକରି ପାଏନ୍ ବୋତଲ ବି ନାଇଁ ରଖବାର୍ ଯେ ଇଆଡ଼େ କେନ୍ ମାନେ। ବର୍ତ୍ତମାନ ସବୁଆଡ଼େ ଦୁକାନ ଅଛେ, ହେଲା, ଦୁକାନ ସବୁଆଡ଼େ ଅଛେ, ବାକି କେନ୍ସି ଗୁଟେ ଜାଗାରେ ପାଏନ୍ ବୋତଲଟେ ନାଇଁ ରଖବାର୍ ଜାନିକରି। ଆଜି ପାଏନ୍ ବୋତଲ ରଖଲେ ତାକର ଜୁସ୍ ମାନେ କିଏ ଘିନବା ବୋଲି, ଖାସ୍ କରି ଜୁସ୍ ମାନେ କାହାର ଗୁଟେ। ପାଏନ୍ ବୋତଲ ଗୁଟେ ଦୁକାନେ ବନ୍ଦ କରିଦେଲେ। ଦେଖବାର୍ ପଡ଼ବା କେନ୍ ଆଡ଼େ ପାଏନ୍ ଅଛେ ବୋଲି, ପାଏନ୍। ପାଏନ୍ ବୋତଲ ଯେନ ଅଛେ ପଚରା। ପାଏନ୍ ବୋତଲ ପଚରେ ଯାଉଛେ ମୋର୍ ଭାଇ ବର୍ତ୍ତମାନ। ଅଛେ କେଁ? କହେଲି ପରେ। କେନ୍ସି ଦୁକାନେ, ଗୋଟେ ଦୁକାନେ ପାଏନ୍ ବୋତଲ ଦେଲେ, ପାଏନ୍ ବୋତଲ ଘିନବ ବୋଲେ, ଜୁସ୍ କିଏ ଘିନବା କହ? ବର୍ତ୍ତମାନ ପାଏନ୍ ବୋତଲ କେନେ ମିଲୁଛେ ତ ମିଲୁ, ନାହେଲେ ଜୁସ୍ ଜୁସା କିଛି ଘିନି କରି, ବିସ୍କିଟ୍ କିଛି ଘିନି କରି, ଡାଇରେକ୍ଟ ଭିତରକେ ବୁଲବାର୍ ଲାଗି ପଲେଇ ଯିମୁ। ଆଉ କୁଛ ଖରିଦ लो ନା, କାଣା ଘିନବୁ? ବାଦାମ, ବାଦାମ। ହଁ, ବାଦାମ ଘିନ। ବର୍ତ୍ତମାନ ବାଦାମ ଘିନମା। କେତେ ଟଙ୍କା ପଚରା? 50 ଟଙ୍କା ଦେଇକରି ଗୁଟେ ମୁଗଫଲି ପ୍ୟାକେଟ୍ ଇଏ ଘିନସି ବୁଆ। ମିଲବା ଯେ। ହେଲେ ଚାଲ୍, ଜୁସ୍ ହେଲେ କେତେ ପିଇବୁ ବୋ ଭାଇ? ଜୁସ୍ ପିଇ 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 ଲୋକ୍ ଅସା ଲାଗିଗଲାନ। ପାଏନ୍ ବୋତଲ ଅଛେ ପଚରା। ହୁସିଆରେ କରିଥିଲେ ପାଏନ୍ ବୋତଲ ଗୁଟେ ଧରୁ କହୁଥିଲେ ତୋତେ, ଜାଣିଛୁ? ହଁ। ଖୁଲି କରି ବି ନାଇଁ ଦେବାର୍ ଦେଖୁଛ ପରା, 20 ଟଙ୍କା ଦେଇକରି ବାଇଜତ ଘିନଛୁ 10 ଟଙ୍କାର ଜିନିଷ୍ କେ। ବାଃ, ନାଇଁ ସେ ରକ୍ତି ପୁରା ଚାଉଲା ଏନ୍ତା ଲାଗୁଛି। ବର୍ତ୍ତମାନ ପାଏନ୍ ନି ମିଲଲା କେ ଏଇଟା 10 ଟଙ୍କା ଜିନିଷ୍ କେ 20 ଟଙ୍କା ଦେଇକରି ପିଇବାର୍ ଲାଗି ପଡୁଛି ଜୁସ୍ କେ। 40 ଟଙ୍କା। ଦୁଇଟାକେ 40 ଟଙ୍କା, ଗୁଟେ 20 ଟଙ୍କା। ବର୍ତ୍ତମାନ ଏଟା ଆମେ ଆଉ ଗୁଟେ ଜାଗାକେ ଆଇଛୁଁ, ହେଲା, ଯେନ୍ ଜାଗାକେ ମୋବାଇଲ ଏଲାଉ ନାଇଁ ବୋଲୁଥିଲେ, ବଟ୍ ଆମେ ଏବେ ଏଲାଉ ଅଛେ ତ ଆଇଛୁଁ। ଭିତରୁ କିଛି ଏନ୍ତା ଦିଶୁଛେ ସେ ଜାଗା। ଆଉ ଆଗକେ ବି ଗଜବ ସିନ୍ ମାନେ ଅଛେ, ରହ, ଭିଡ଼ିଓ ବନାମା। ଭିଡ଼ିଓ ମେ ବି ଏଲାଉ ଅଛେ କି ନାଇଁ, ଡାଉଟ୍ ଲାଗୁଛେ। ଆମେ ପଲେଇ ଆଇଛୁଁ ଆନି କରି, ବାକି ଡାଉଟ୍ ଲାଗୁଛେ ଏଲାଉ ଅଛେ କି ନାଇଁ। ବାକି ଚାଲ ଦେଖମା, ଯଦି ଏଲାଉ ଅଛେ ବୋଲେ ଭିଡ଼ିଓ ବନାମା। ବର୍ତ୍ତମାନ ଆଉ ଗୁଟେ ଭିତରକେ ଆଇଛୁଁ, ଯେନ୍ଟା କି ଝରନା ଟାଇପ୍ ଅଛେ, ତମକୁ ଦେଖଉଛୁଁ ଆଗକେ। ଭିଡ଼ିଓ ବନଉଛେ। ଆରେ ନାଇଁ ରେ, ଆମର ଓଡ଼ିଆ ଲୋକମାନେ ଏତେ ଅଛନ୍, ଏବେ ଟିକେ ଅଲଗା ଲାଗୁଛେ ଏଇଟା କରବାର୍ ଲାଗି। ଭଏସ୍ ଓଭର କରବାର୍ ଲାଗି ଭଲ୍ ନାଇଁ ଲାଗ୍ବା ଟିକେ। ଲୋକମାନେ ଅଛନ୍, ଲାଜ ଲାଗୁଛେ। ଚାଲ ଆଗକେ ଯିମା, ତମକୁ ଭିଡ଼ିଓ ଦେଖଉଛେଁ। ବର୍ତ୍ତମାନ ସେ ଜାଗା ପହଞ୍ଚି ଗନା, ଆଉ ଜାଗା ତମକୁ ଦେଖଉଛେଁ କେନ୍ତା ଅଛି, ହେଲା। ଏଟା ଗୋଟେ ଝରନା ଟାଇପ୍ ଅଛେ ଯେନ୍ଟା କି। ज़्यादा कुछ नहीं है। ଏଟା କିଛି ପୂଜା କରୁଛନ୍ ସାୟଦ, ସେ କାଣା ଗୁଟେ ଏଟା ଗାଧୁଛନ୍ ଭିତରେ ଆଉ ପୂଜା ଚାଲିଛେ। ଅଛେ ଏଟା, ଲିଙ୍ଗ ଅଛେ ଏଟା, ଲିଙ୍ଗରେ ପୂଜା କରୁଛନ୍। ବର୍ତ୍ତମାନ ଏଟା ଲିଙ୍ଗ ଗୁଟେରେ ପୂଜା କରୁଛନ୍ ଭିତରେ, ଯେନ୍ଟା କି ଦୁଇଆଡ଼େ ତିନ୍ ଆଡ଼େ ଲିଙ୍ଗ ଅଛେ। ଲିଙ୍ଗଟା ଅଛେ ଯେନ୍ଟା କି ଗୁଟେ ଭିତରେ ପୂଜା କରୁଛନ୍। ସେ ଜାଗା କିଛି ଭିତରୁ ଏନ୍ତା ଦିଶୁଛେ, ଦେଖି ପାରୁଥିବ ଯେନ୍ଟା କି। ଆଉ ବର୍ତ୍ତମାନ ଏଟା ଆମେ ଠିଆ ଉଠିଛୁ ଗୁଟେ ଜାଗାରେ, ଯେନ୍ଟା କି ଆର୍ ଆଗକେ ବି ଯିମା ଏବେ। ଆର୍ ଇ ପାଖେ ଫରେନର ମାନେ ବହୁତ ଲୋକ୍ ଅଛନ୍, ଯେନ୍ଟା କି ଫରେନର ମାନେ ବି ଅଛନ୍, ଇସା ଟେମ୍ପଲ୍ ଆଦି ଯୋଗୀର ମେମ୍ବର ମାନେ। ବର୍ତ୍ତମାନ ଚାଲ ଆଗକେ ଯିମା, ଆର୍ ଆଗର୍ ସିନ୍ ମାନେ କେନ୍ତା କେନ୍ତା ଦେଖି। ବର୍ତ୍ତମାନ ଏବେ ଇଟା ଆମେ ଆଗକେ ଯାଉଛୁଁ ବୁଲବାର୍ ଲାଗି, ଯେନ୍ଟା କି ଆଉ ଆମେ ଯେନ୍ଟା ଏବେ ଦେଖନୁ ହେଟା ଯେନ୍ ଲିଙ୍ଗ ଅଛେ ବୋଲି, ତାର୍ ନାଁ ହଉଛେ ଚନ୍ଦ୍ରକୁଣ୍ଡ ଲିଙ୍ଗ। ମୁଇଁ ତ ନାଇଁ ଆଇସେ, ନାଇଁ ଜାନତେ, ଫାର୍ଷ୍ଟ ଟାଇମ୍ ଆସିଥିଲି। ତ ତାର୍ ନାଁ ହଉଛେ ଚନ୍ଦ୍ରକୁଣ୍ଡ ଲିଙ୍ଗ, ଏନ୍ତା କିଛି ହଉଛେ ତାର୍ ନାଁ। ତ ବର୍ତ୍ତମାନ ଆର୍ ଦୁଇଟା ଲିଙ୍ଗ ବି ଆଗକେ ଅଛେ, ଯେନ୍ଟା କି ଦେଖମା ଚାଲ, ଆପଣଙ୍କୁ ମାନକୁ ବି ଦେଖାମା। ଆର୍ ଇଆଡ଼େ ତ ଭାଇ ଜନ୍ନତ ଏନ୍ତା ଲାଗୁଛେ ପୁରା ଭିତରକେ ଆସଲା ପରେ। ଇଆଡ଼େ କିଛି ସିନ୍ ଏକା ବହୁତ ଅଲଗା ଅଛେ, ତ ଆଗକେ ଯିମା ଚାଲ ଆଉ ଦେଖାମା। ହେଁ? ଆରେ ଏନେ ଖାଇବାଟା ମାନେ ପକାବେଲେ ମାଛ୍ ମାନେ ଉଫଲିସନ୍ ବେ। ଇନେ ଗୁଟେ ଜାଗା ଅଛେ ଯେନ୍ଟା କି ନା ଯଦି ଖାଇବାଟା ପକାଲେ ବହୁତ, ବେଲେ ବହୁତ ମାଛ୍ ମାନେ ଅଛନ୍ ନ ବୋଲେ, ଏନେ ଲୋକ୍ ମାନେ ତାକେ ଖାଇବାର୍ ଲାଗି ବି ଦଉଥିସନ୍ ବହୁତଟେ। ବର୍ତ୍ତମାନ ଚାଲ ଦେଖମା ଟିକେ। କଥା ଟିକେ ନାଇଁ ବୁଝିବେ ଭାଇ, ତାମିଲ କଥା ଯେନ୍ଟା କି ବର୍ତ୍ତମାନ ଟିକେ ଟିକେ ବୁଝବାର୍ ଲାଗି। ଚାଲ ଦେଖମା ଏବେ ମାଛ୍ ମାନକେ। ଅଛନ୍ ବେ, ଆ ଦେଖ, ମାଛ୍ ମାନେ। ଆବେ ଭାଇ, ମାଛ୍ ମାନେ ଦେଖୁଛ, କେଡ଼େ କେଡ଼େ ମାଛ୍ ମାନେ ଖାଲି ଅଛନ୍। ଭାଇ, ଦେଖି ଆବେ କେଡ଼େ କେଡ଼େ ମାଛ୍ ମାନେ ଅଛନ୍ ପୁରା। ଖାନା ଦେଲେ। ଗଜବ ମାଛ୍ ମାନେ ଅଛନ୍ ବେ। ଆରେ ଦେଖ, ଛୋଟ ଛୋଟ ମାଛ୍ ମାନେ ବି। ଭାଇ, ବହୁତ ମାଛ୍ ଅଛେ ୟାର। Gold, gold, gold. Nandi. ହାଁ? କାଣା? ଚେଞ୍ଜ ପଇସା କେ? ଆରେ ଏଟା ଏନ୍ତା ପକଉଥିସନ୍ ନା। ବର୍ତ୍ତମାନ ଆମେ ଯେନ୍ ଜାଗାକେ ଆଇଛୁଁ, ସେନ ଆପଣଙ୍କୁ କିଛି ଭିଉ ଦେଖଉଛେଁ ହେଲା। ଏ ଭିଉ ଏନ୍ତା ଅଛେ, ସିଆଡ଼ଟା ଭିତରୁ ଯେନ୍ଟା କି। ଆର୍ ସିଆଡ଼େ ଯେନ୍ଟା କି ଆମର ନନ୍ଦୀ ମହାରାଜ ଗୁଟେ ଅଛନ୍, ସେଟା ବି ତା ଫ୍ରଣ୍ଟରୁ ଦେଖାମା ତମକୁ ମାନକୁ। ନନ୍ଦୀ ମହାରାଜ। ଏ, ଆଗକେ ଯିମା ବ୍ରଦର। କାଣା ପୁଛୁଛନ୍ ସେ ବୋଲି? କାଣା ସମଲେଇ ମାରେ? କେନ୍ଟା? କେନେ ଅଛେ ଭିତରେ? ସମଲେଇ ଭଗବାନ ବି ଅଛନ୍। ହଁ। ଭାଇ, ଗଜବ ଜିନିଷ ୟାର। ଆମର ତ ଏତେ କିଛି ନାଇଁ। କଲର୍ କରୁଛନ୍ ଏନ୍ତା ଲାଗୁଛେ ଏବେ। ହାଁ? କଲର୍ କରୁଛନ୍ ଏନ୍ତା ଲାଗୁଛେ। କଲର୍ କରୁଛନ୍, ସ୍ମେଲ୍। ନନ୍ଦୀ ମହାରାଜ ଏଟା ଯେନ୍ଟା କେଡ଼େ ବଡ଼ଟା ଗୁଟେ ଦେଖି ପାରୁଥିବ। ମେ ବି କଲର୍ କରୁଛନ୍ ଏଟା ଏନ୍ତା ଲାଗୁଛେ, ଦେଖନ। କିଏ ଜାନି? ନନ୍ଦୀ ମହାରାଜକେ ଏଟା କଲର୍ କରାହଉଛି। କେନ୍ଟା? ଏ ସମଲେଇ ମନ୍ଦିର ଅଛେ ବେ ଇନେ, ଇଟାରେ। କେନ୍ ଆଡ଼ୁ ଯିମା? ହେଁ? ଚାଲ ଭାଇ, କରିକି ଚାଲ। ଇଆଡ଼ୁ ତ ରାସ୍ତା ଅଛି ରେ ମୋର୍। ସବୁବେଲେ ଗଲବାଟା ନି ଦେଖ ରେ ମୋର୍ ଭାଇ। ମୋର୍ ଇଟା ଯେନ୍ତା କି ଗଛ୍ ଗୁଟେରେ ବି ଇଟା ପୂଜା କରୁଛନ୍। ଆର୍ ସିଆଡ଼େ ନନ୍ଦୀ ମହାରାଜ ଅଛନ୍। ଇଆଡ଼େ ଆଉ ଗୁଟେ ଜିନିଷ୍ ଅଛେ ଯେନ୍ତା କି, ହଁ, ଚେୟାର, ଚେୟାର, ଚେୟାର ମ୍ୟାମ୍। ଏ, ଭିଡ଼ିଓ ଏଲାଉ ନାଇଁ ନ ବୋଲଛେ ଇଆଡ଼େ। ଭିତରକେ ଯିମା କେଁ? ଫୋନ୍ ମାନେ ବନ୍ଦ କର୍ମା ରେ। ଏ, ଭିଡ଼ିଓ ଏଲାଉ ନାଇଁ ନ ବୋଲଛେ। ଦେଖ, ଭିଡ଼ିଓ ଫୋନ୍ ଅଛେ ଇଆଡ଼େ। ଫସି ଯିବାରଟା ପୁରା କାଏ। ବର୍ତ୍ତମାନ ଚାଲ ଆଗକେ ଯିମା। ବର୍ତ୍ତମାନ ଏବେ ଇଟା ଆଉ ଗୁଟେ ଜାଗା ବୁଲବାର୍ ଲାଗି ଆଇଛୁଁ, ଯେନ୍ଟା କି ଭିତରୁ କିଛି ଏନ୍ତା ଦିଶୁଛେ। ହାଁ? କିଏ ଜାନେ କାଣା ଦେଖି ଆଇଛନ୍। ଆରେ ଭିଡ଼ିଓ ବନଉଛନ୍, ଭିଡ଼ିଓ କଲ୍ରେ କାକେ ଦେଖୁଥିବେ ଆମର ଭାଇବକେ। ଆଗକେ ଯିମା, ଆଗକେ ଯିମା। ଭିତରେ ଅଛେ ତାହେଲେ? ସମଲେଇ ମନ୍ଦିର। ସମଲେଇ ମନ୍ଦିର ଅଛେ। ତ ମେ ବି ଗ୍ୟାରେଣ୍ଟି ଇଟା କର୍ମା ସମଲେଇ ମନ୍ଦିରକେ। ଚାଲ, ବର୍ତ୍ତମାନ ଏନେ କାଣା ଗୁଟେ ମିଟିଂ ଚାଲିଛେ ଏନେ। କିଛି ମିଟିଂ ଚାଲିଛେ, ମେ ବି ସେନକେ ବି ଯିମା, ଆଟେଣ୍ଡ ଟିକେ କର୍ମା, କାଏ ମିଟିଂ ଚାଲିଛେ ଯେ। ଫାର୍ଷ୍ଟ ଚାଲ ଫଟୋ ଫୁଟା କେତେଟା ହେମା, ତାପରେ ବାହାରକେ ଯିମା ହେଲା। ବର୍ତ୍ତମାନ ଯେନ୍ଟା କି ଆମେ ଏବେ ଭିତରୁ ବି ବୁଲି ସାରନୁ ନା ହେଲା, ଆଉ ଇଟା ଦେଖୁଥିବ ଟିକା ଟୁକି ଲଗେଇଛେ, ଆର୍ ଭିତରେ ଯେନ୍ଟା କି ଦୁଇଟା ଲିଙ୍ଗ ଅଛେ, ଆଉ ଗୁଟେ ଆମର ସମଲେଇ ଭଗବାନର ପଥରର ମୂର୍ତ୍ତି ଅଛେ, ଯେନେ କି ପୂଜା କରୁଛନ୍। ଆଉ ଭାଇ, ଇନର୍ ବେଷ୍ଟ ଜିନିଷ୍ କାଣା କହେମି କେଁ, ଇନେ ସବୁ କିଛି ସାଇଲେନ୍ସରେ କରୁଛନ୍ ହେଲା। ମେନ୍ କରି ବେଲେ ଯେନ୍ ଫରେନର୍ ମାନେ ବି ଇନେ ଅଛନ୍, ଇଶା ଫାଉଣ୍ଡେସନ୍ର ଯେନ୍ ମେମ୍ବର ମାନେ ବି, ସେମାନେ ବି ଟିକେ ବି ରୁଡ୍ ବିହେଭିୟର୍ ନି, ସବେ ପୁରା ମସ୍ତ ବିହେଭିୟର୍ ଦେଲେ ଭାଇ, ଆସିକରି ଦିଲ୍ ଖୁସ୍ ହେଇଗଲା ପୁରା ଏନ୍ତା ଜାଗାକେ। ଆଉ ଇଆଡ଼େ ଦେଖ, ସିନ୍ ଦେଖ, କିଛି ଏନ୍ତା ଅଛେ। ତ ବର୍ତ୍ତମାନ ଏବେ ନାଇଟ୍ରେ ଖାଲି ଲାଇଟ୍ ଶୋ ଦେଖବାର ବାକି ଅଛେ, ସେଟା ବି ଯେନ୍ଟା ତମକୁ ଭିଡ଼ିଓ ସୁଟ୍ ମାଧ୍ୟମରେ ଦେଖବାର୍ ଲାଗି ମିଳିଯିବା। ତ ଚାଲ, ବର୍ତ୍ତମାନ ତ ଏବେ ସବୁ ଦର୍ଶନ କଲୁ ଯେନ୍ ଯେନ୍ଟା ଥିଲା କହିଲି ବି, ଆଉ ଭିଡ଼ିଓ ବି ମେ ବି ତମକୁ ଦେଖବାର୍ ଲାଗି ମିଳିଯିବା। ତ ଏବେ ଚାଲ ଖାନା ପିନା କର୍ମା, ତାରପରେ ରେଷ୍ଟ କର୍ମା, ଆଉ ତାରପରେ ଲାଇଟ୍ ଶୋ ଦେଖମା, ତାରପରେ ଘର୍ ଯିମା। ବର୍ତ୍ତମାନ ଏଟା ଆମେ ଭୋକ୍ କଲା ଯେ ବଡ଼ା ପାଉ ଖାଇଯାଇଛୁ। ମୋର୍ ଭାଇ ମାଗୁଛେ ବଡ଼ା ପାଉ। ଭାଇ, ଗୁଟେ ପ୍ଲେଟ୍କେ 160, ଗୁଟେ ପ୍ଲେଟ୍ 160 ଟଙ୍କା। ଇଆଡ଼େ ଯେତେ ରେଟ୍ ମାନେ ତ ଇ ଲୋକ୍ ଶୁନଲେ ବେହୋସ୍ ହେଇଦେବ ପୁରା। ଯଦି କିଏ ଭାଇମାନେ ମୋର୍ ଭିଡ଼ିଓ ପରେ ଆଉଛ ବୋଲେ, ଖାସ୍ କିନା କିଛି ପାର୍ସଲ୍ ଧରିକିନା ଆଇବ ହେଲା। ଇନେ ବହୁତ ପୁରା ରେଟ୍ ନଉଛନ୍ ଆର୍ ବହୁତ ପୁରା ହଦ୍ରୁ ଜାଦା ରେଟ୍ ନଉଛନ୍ ପୁରା। ଗୁଟେ ବଡ଼ା ପାଉକେ ଆମେ ବେଶୀ ସେ ବେଶୀ 30 ଟଙ୍କା ବେଲେ ଦେମୁ। ଗୁଟେ ପ୍ଲେଟ୍କେ ଭାଇ, ଗୁଟେ ପ୍ଲେଟ୍ରେ ମେ ବି ଦୁଇ ପିସ୍ ଥିବା, ଦୁଇ ପିସ୍ କି ଚାର୍ ପିସ୍ ଥିବା, 160 ଟଙ୍କା ନଉଛନ୍ ଭାଇ। ମୋର୍ ଭାଇ, ଏ ବ୍ରଦର, କେତେ ଟଙ୍କା ଏଇଟା? 40 ଟଙ୍କା? 40, 200। ସସ୍ ବି ନାଇଁ ଦେଲା ବୋ। ସସ୍ ବି ନାଇଁ ଦେଲା, ଖାଲି ଏଟାକେ 160 ଟଙ୍କା ଦେଇଛେ। ସସ୍ ମାଗବୁ ଯା। ସସ୍ ଭାଗ ବଲତା ପରେ। 160 ଟଙ୍କାରେ ଗୁଟେ ପ୍ଲେଟ୍ ବଡ଼ା ପାଉ। ବର୍ତ୍ତମାନ ଖାଇମାର୍, ଚାଲ ମୂର୍ତ୍ତି ଆଡ଼େ ଯିମା, ତାପରେ ଲାଇଟ୍ ଶୋ ଲାଗଲେ ଭିଡ଼ିଓ ବନାମା ହେଲା। ସସ୍ ଫାଡ଼ ନ ଡାଲ ନ ଇନେ। ଗୁଟେ ପ୍ଲେଟ୍ ତ 160 ଟଙ୍କା ଦେଇକରି ଖାଉଛେ। ମୁଇଁ ଭାବୁଥିଲି ମ୍ୟାକ୍ସ ଟୁ ମ୍ୟାକ୍ସ ବେଲେ 100 ଟଙ୍କା ବେଲେ ନେମା ବୋଲିକରି। ଗୁଟେ ପ୍ଲେଟ୍ରେ ଚାର୍ ପିସ୍ ଅଛେ, 160 ଟଙ୍କା। ହେଲେ ନି ଢାଲ। ହେଲେ ନି ଢାଲ, ଇଟା ଖାଇବାର ଟେକ୍ନିକ୍ ଅଛେ। ବୁଝିଲୁ, ଇଟାକେ ଧରବୁ, ତୁଣେ ଡାଇରେକ୍ଟ ପୁରେଇ ଦେବୁ ନହେଲେ। ଏଟା କେନ୍ତା ଢାଲବୁ ବୋଲେ? କାଟି ନେଇ କିଛି ନି। ଭାଇ, ମୋର୍ ତୁଣ ହୁଡ଼ା ବାହାରୁଛେ, ଏତ୍କି ରାଗ କରୁଛେ, କାଣା ଗୁଟେ ଦେଇଛେ ଯେ। ଏ ଗୁଟେ ଗୁଟେ କାଢ଼ମା କାଁ? ଗୁଟେ ଗୁଟେ ତ କାଢ଼ବୁ ରେ। ରହ, ବର୍ତ୍ତମାନ ଖାଇଦେମା, ପେଟ୍ ପୂଜା ଟିକେ କର୍ମା, ତାରପରେ ଯିମା। ଏ, ଏଇଟା କେନ୍ତା? ଏଇଟା ଏନ୍ତା କର ଧରବୁ ରେ ମୋର୍ ଭାଇ। କାଁ କରବୁ? କେବେ ତମେ ମାନେ ଏଇ ଜିନିଷ ମାନେ ନେଇକି ପହଲା ଟାଇମ୍। ମୁଇଁ ନିଜେ ପହଲା ଟାଇମ୍। ଏଇଟା ଏତ୍କି ରାଗ ଲାଗ୍ବା ବୋଲେ ଖାଇବା କି? ଏଇଟା କାଣା ଦେଲା ବୋଲେ? ଭାଇ କହ, ଯାହା କହ। ଜିନିଷଟା ବହୁତ ରାଗ ଅଛେ। ଟେଷ୍ଟ ତ ଅଛେ, ଅଛେ, ବହୁତ ରାଗ ଅଛେ ଏଇ ଜିନିଷଟା। ପଶି ଯିବାଟା ରେ ମୋର୍ ଭାଇ। ଭାଇ, ଟେଷ୍ଟ ବି ଅଛେ। କେନ୍ତା ଲାଗୁଛେ ମୋର୍ ଭାଇ? ଭଲ୍ ଅଛେ। ଲେକିନ୍ ଟିକେ ଜଲଉଛେ। ପୁରା ଜଲଉଛେ। ଖାଇ ଡାଇରେକ୍ଟ ଲାଇଟ୍ ଶୋ ଦେଖବାର୍ ଲାଗି ପଲାମା ସାତ ବାଜେ। A few moments later. ତ ବର୍ତ୍ତମାନ ଆଦିଯୋଗୀ ଇଶା ଟେମ୍ପଲ୍ର ତମକୁ କାଁ ବୋଲସନ୍, ଇଭିନିଂ ଭ୍ୟୁ ଦେଖଉଛେ ହେଲା। ଦେଖ, ସିଆଡ଼େ ପତଙ୍ଗ ମାନେ ଉଡ଼ଉଛନ୍ ସିଆଡ଼େ, ଇଆଡ଼େ ଯେନ୍ଟା କି ଆମର୍ ବାବା ଭୋଲେ ଅଛନ୍। ଆର୍ ଇଆଡ଼େ ଭାଇ ଗୁଟେ ଜିନିଷ୍ ମୁଇଁ ବହୁତ ଦିନ ପରେ ଦେଖିଲି, ଯେନ୍ଟା କି ବେଲଗାଡ଼ି ମାନେ ଏବେ ତକ୍ ବି ଇଆଡ଼େ ଚାଲୁଛେ। ବେଲଗାଡ଼ି ମାନେ ଏବେ ତକ୍ ବି ଚାଲୁଛେ ଭାଇ। ଆମର୍ ଆଡ଼େ ମାନେ ସବୁ ଜିନିଷ୍ ମାନେ ବନ୍ଦ ହେଲାନ। ବାକି ସନ୍ଧ୍ୟାର ଭ୍ୟୁ ଯାହା କହ, ସବୁ ସନ୍ଧ୍ୟା ସକାଳ ସବୁ ଭ୍ୟୁ ଗଜବ ଅଛେ। ସନ୍ଧ୍ୟାରେ ଇଆଡ଼େ ପତଙ୍ଗ ମାନେ ଉଡ଼ଉଛନ୍ ଯେ ଦେଖବାର୍ ଲାଗି ଆର୍ ମଜା ଲାଗୁଛେ। ଆଉ କିଛି ଟାଇମ୍ ପରେ ଯେନ୍ଟା କି ଲାଇଟ୍ ଶୋ ଆରମ୍ଭ ହେବା, ସେଟା ଦେଖମା, ତାରପରେ ଘରକେ ଯିମା। ଅଧା ଘଣ୍ଟା ପରେ ଆଉ ତାରପରେ ଲାଇଟ୍ ଶୋ ଆରମ୍ଭ ହେବା ହେଲା। ସୋ ବର୍ତ୍ତମାନ ଏଟା ତ ଆମେ ପାଖେ ୱେଟ୍ କରିଛୁଁ ଦେଖବାର୍ ଲାଗି। ତ ଚାଲ, ଷ୍ଟାର୍ଟ ହେଲେ ଯେନ୍ଟା କି ଭିଡ଼ିଓ ରେକର୍ଡ କର୍ମା ହେଲା, ଆଉ ତମକୁ ମାନକୁ ବି ଦେଖମା। ଏ ମହାକାଲ। ଦେଖ, ଏ ସାଇଡ୍ ରୁ ଦେଖ, ପିଲର ମାନଙ୍କର ଲେଖା ପଡୁଛେ ଦେଖ। ହଁ। ହେନ ଏକା ପଡୁଛେ, ହେନ ଏକା। ଭିଡ଼ିଓ ଭଲସେ ବନା ହେଲା, ଲାଷ୍ଟ। ଦିଶୁଛେ କା, ଦେଖୁ ଦେଖ ଖାଲି। ହର ମହାଦେବ। ହେନ ଏକା ପଡୁଛେ। ଭାଇ ସାହେବ, ଗଜବ ସିନ୍। ଗଜବ ସିନ୍ ଅଛେ ବୋଲେ। ଇଟା ନାଇଁ ଦେଖି ରହିଲେ କାଁଟା ଲାଭ ଏତେ ଦୂର ଆଉ। ଖତରା। ଏ ଗଜବ ସିନ୍ ହେଲା ବତା। ଏଟା ହେନୁ ଏକା ଲାଇଟ୍ ସିନ୍ ପଡୁଛେ ବୋ। ଏଇ। Over 15,000 years ago, a being appeared in the upper regions of Himalayas. No one knew who he was, where he came from. The origins of this spectacular being were unknown. ଗୁଟେ ଜାଗାରେ ଖାଲି ତୁଇ ଦେଖ, ଖାଲି ଲାଇଭ୍ ଦେଖ, ଭିଡିଓ ବି ନାଇଁ ଦେଖ। ଲାଇଭ୍ ଦେଖବାର ମଜା ଅଲଗା। When his ecstasy allowed him some movement, ସଭେ ଅନ୍ କରିଛନ୍ ଭିଡିଓ। ହେଁ? ସବୁ ଲୋକ୍ ଦେଖ ଭିଡିଓ, ସବୁ ଲୋକ୍ ଅନ୍ କରିଛନ୍। When intensity peaked, he became utterly still. People saw that he was experiencing dimensions that no one had ever known or able to fathom. His ecstasy and intensity allowed him to transcend his physical form. Witnessing an individual human in union with the cosmos, they called him a yogi, as he was the first one, the Adi Yogi. ଏ, ଦେଖ ଇଆଡ଼େ ବେଲେ କାମ କରୁ। ଦେଖୁ ତ ଇଆଡ଼େ। ତୋରା କାମ କରବୁ, ଦେଖ ଇଆଡ଼େ। 1, 2, 4, ହର ହର ମହାଦେବ। When his stillness lasted for years on end, curious onlookers melted away. Only seven seekers remained as they A few moments later. So hey guys, Hope କରୁଛେଁ ତମକୁ ମାନକୁ ମୋର୍ ଭିଡିଓ ବହୁତ ଭଲ୍ ଲାଗିଥିବା ହେଲା। ବୋଇଲେ କାଏଁ ଯେ କି ଇଟା ତ ମୁଇଁ ତ ଘରେ ବନଉଛେଁ ଭିଡିଓ। ତ ମେନ୍ ରିଜନ୍ ହେଲା କି ଯେନ୍ ଟାଇମ୍ରେ ଲାଇଟ୍ ଶୋ ସରଲା, ତାର୍ ପରେ ସବୁଆଡ଼େ ଭାଇ ଏତେ ଭାଗା ଦୌଡ଼ କଲେ ଯେ ବସ୍ ମାନକର୍ ଲାଗି, ବସ୍ ଲେଟ୍ ହେଇଯିବା, କିଏ କାର୍ ଟ୍ରାଭେଲର୍ ହେଇଥିଲା ସେଟା, ଏତେ ଭାଗା ଦୌଡ଼ା କଲେ ଯେ ଭାଇ ସେ ପାଖେ ଆମକୁ ଚାଲବାର୍ ତକ୍ ଜାଗା ନାଇଁ ମିଲଲା ହେଲା। ତ ସେଥିର୍ଲାଗି ମୁଇଁ ଖାସ୍ କରି ଭିଡିଓ ଏଖା ନାଇଁ ବନେଇ ପାରି, ଆର୍ ଇଟା ଘରକେ ଆସଲି ଆଉ ଘରେ ଇଟା ଭିଡିଓ ବନଉଛେଁ। ହୋପ୍ କରୁଛେଁ ତମକୁ ମାନକୁ ଭିଡିଓ ବହୁତ ଭଲ୍ ଲାଗିଥିବା। ଲାଇଟ୍ ଶୋ ତ ଭାଇ ଟିକେ ଲଙ୍ଗ୍ ଚାଲଲା, 10-15 ମିନିଟ୍। ତ ସେଟା ମୁଇଁ ଇନେ ଟିକେ ଦେଖେଇଥିମି ଇ ସେକେଣ୍ଡ ପାର୍ଟରେ। ଆଉ ଯେନ୍ ଲାଇଟ୍ ଶୋର ଫୁଲ୍ ଭିଡିଓ ହେବା, ମୁଇଁ 3 ନମ୍ବର ପାର୍ଟରେ ପୁରା ଫୁଲ୍ ଭିଡିଓ ଅପଲୋଡ଼ କରିଦେମି ହେଲା। ସୋ ଯଦି ଇ ଭିଡିଓରେ 100ଟା ଲାଇକ୍ସ ହଉଛେ, 100ଟା ଲାଇକ୍, ମାତ୍ର 100ଟା ହେଲା, ଯେନ୍ଟା କି ତମର ମାନକର୍ ଲାଗି ବହୁତ ଆସାନ ହେ, 100ଟା ଲାଇକ୍ସ କରିଦେଲ ବେଲେ ମୁଇଁ ଫୁଲ୍ ଭିଡିଓ ହେଲା, ସେନେ ମୋର୍ କିଛି ଭିଡିଓ ନାଇଁ ଥାଏ, ଖାଲି ଲାଇଟ୍ ଶୋର ଭିଡିଓ ଥିବା, ସେ ଭିଡିଓ ତମକୁ ଦେଖବାର୍ ଲାଗି ମିଲିଯିବା ପାର୍ଟ 3ରେ ହେଲା। ଆଉ ହୋପ୍ କରୁଛେଁ ତମକୁ ମାନକୁ ମୋର୍ ଇ ଭିଡିଓ ମାନେ ଆଉ ଆଗରୁ ଯେନ୍ ଭିଡିଓ ମାନେ ବନଉଛେଁ ସେଟା ମାନେ ସବୁ ଭଲ୍ ଲାଗୁଥିବା। ଯଦି ଭିଡିଓ ଭଲ୍ ଲାଗୁଛେ ବେଲେ ଭିଡିଓକେ ଲାଇକ୍, ସେୟାର ଆଣ୍ଡ ସବସ୍କ୍ରାଇବ୍ କରିଦେବ। ଆଉ ଭାଇକି ଫୁଲ୍ ସପୋର୍ଟ କର ହେଲା। ଏବେ ଯେନ୍ଟା କି ରେଗୁଲାର ଭିଡିଓ ମାନେ ବି ଆନୁଛେ। ଆଉ ଇ ଭିଡିଓରେ 100ଟା ଲାଇକ୍ର ଟାର୍ଗେଟ୍ ହେଲା, ଆଉ ଯଦି ଲାଇକ୍ ପୁରା ହେଲା ବେଲେ ପାର୍ଟ 3ରେ ଆସବା ଲାଇଟ୍ ଶୋର ପୁରା ଫୁଲ୍ ଭିଡିଓ, ଯେନ୍ଟା କି ଟିକେ ଅଧେ ବି କଟ୍ ବି କେନ୍ ନେବିନି ହେଲା। ତ ଚାଲ ଭେଟମା ଆଉ ଗୁଟେ ନୂଆ ଭିଡିଓରେ। ଜୟ ଶ୍ରୀ ରାମ।